ܫܠܡܐ ܠܘܟܘܢ، ܐܢܐ ܝܘܢ ܡܠܦܢܐ ܪܘܢܝ ܦܛܪܘܣ، ܡܠܦܢܐ ܕܠܫܢܐ ܣܘܪܝܝܐ ܩܐ ܣܕܪܐ ܬܪܥܣܪܝܐ، ܘܒܬ ܗܘܐ ܠܢ ܥܡ ܕܪܫܐ ܬܠܝܬܝܐ ܕܠܫܢܐ ܣܘܪܝܝܐ، ܘܦܪܝܫܐܝܬ ܬܘܪܨ ܡܡܠܠܐ. ܐܕܝܘܡ ܒܬ ܗܡܙܡܢ ܒܘܬ ܬܪܝ ܡܠܘܐ̈ܐ ܓܘ ܟܬܒܐ ܕܠܫܢܐ ܣܘܪܝܝܐ، ܒܘܬ ܥܒܘܕܐ ܘܕܬܪܝ ܒܘܬ ܚܠܦ ܥܒܘܕܐ. ܝܥܢܝ ܥܒܘܕܐ ܝܠܗ ܡܐ ܕܐܡܪܚ الفاعل، ܐܘ ܕܥܒܕ ܦܘܠܚܢܐ ܒܕܗܘ ܫܘܠܐ. ܗܕܝܐ ܒܬ ܗܡܙܡܚ ܒܘܬ ܥܒܘܕܐ ܘܡܘܕܝ ܡܥܢܝܐ ܕܥܒܘܕܐ، ܒܝܗܒܚ ܛܘܦܣ̈ܐ ܦܪ̈ܝܫܐ ܦܪ̈ܝܫܐ ܩܐ ܕܐܗܐ ܡܠܘܐܐ. ܥܒܘܕܐ ܡܕܟܘܪܐ ܝܠܗ ܩܕ ܝܠܗ ܫܡܐ ܐܝܬܘ ܐܬܐ ܒܬ ܡܠܬܐ ܥܒܘܕܬܐ، ܘܡܫܘܕܥ ܥܠ ܡܢ ܕܥܒܕ ܠܦܥܠܐ، ܝܢ ܠܥܡܠܐ، ܝܥܢܝ ܗܘ ܕܥܒܕ ܗܘ ܦܘܠܚܢܐ، ܝܢ ܗܘ فعل، ܐܡܪܝ ܠܗ ܥܒܘܕܐ. ܐܝܬܠܢ ܗܠܒܬ ܪܒܐ ܛܘܦܣ̈ܐ ܦܪ̈ܝܫܐ ܦܪ̈ܝܫܐ، ܘܕܐܟܝ ܓܪܓ ܦܪܫܚ ܒܝܢ ܕܐܢܐ ܛܘܦܣ̈ܐ ܕܝܗܒܚ ܠܗ ܗܕܝܐ، ܐܢ ܗܘܐ ܕܟܪܢܝܐ، ܐܢ ܗܘܐ ܢܩܒܬܢܝܐ، ܐܢ ܗܘܐ ܕܟܪܢܝܐ ܣܓܝܐܢܝܐ، ܐܢ ܗܘܐ ܢܩܒܬܢܝܐ ܣܓܝܐܢܝܐ. ܗܕܝܐ ܒܫܪܚ ܒܛܘܦܣܐ ܩܕܡܝܐ ܕܟܪܢܝܐ ܚܕܢܝܐ، ܝܥܢܝ مفرد. ܩܐ ܛܘܦܣܐ ܒܝܗܒܚ ܦܥ ܒܓܥ ܝܠܘܦܐ ܒܚܒܪܐ. ܩܐ ܛܘܦܣܐ ܕܝܗܒܚ ܩܕܡܝܐ. ܒܓܥ. ܝܠܘܦܐ ܒܚܒܪܐ. ܒܓܥ ܝܠܘܦܐ ܒܚܒܪܐ. ܗܠܒܬ ܪܒܐ ܒܬ ܒܩܪܝ ܩܡܘ ܡܬܚ ܐܚܢܝ ܣܝܡ̈ܐ، ܐܝܐ ܚܕ، ܕܐܡܪܚ، ܚܕ ܢܘܗܪܐ ܪܒܐ ܐܢܢܩܝܐ ܝܠܗ ܓܘ ܠܫܢܐ ܣܘܪܝܝܐ ܩܐ ܪܒܐ ܡܢ ܝܠܘܦ̈ܐ ܒܩܪܝ، ܪܒܝ ܡܨܚ ܡܬܚ ܚܕ ܣܝܡܐ، ܗܝ ܡܨܬ ܡܬܬ ܣܝܡ̈ܐ، ܐܝܢܐ ܓܪܓ ܝܕܥܬ ܥܕܢܐ ܕܚܒܪܐ ܕܗܘܐ ܓܘܗ ܕܝܗ ܐܬܘܬܐ ܕܪܝܫ، ܠܐ ܣܢܝܩܐ ܡܬܬ ܐܟܐ ܝܢ ܠܐܟܐ ܝܢ ܚܕܐ ܕܘܟܬܐ ܐܚܪܬܐ ܣܝܡ̈ܐ، ܐܠܐ ܣܢܝܩܐ ܕܡܬܬ ܫܚܠܦܬ ܠܗ ܡܢ ܚܕ ܣܪܛܐ ܒܪܫ ܪܝܫ ܦܝܫܝ ܬܪܝ. ܝܥܢܝ ܥܕܢܐ ܕܗܘܐ ܚܒܪܐ ܓܘܗ ܐܬܘܬܐ ܕܪܝܫ، ܗܠܒܬ ܐܝܒܗ ܚܕ ܣܪܛܐ. ܐܟܐ ܒܫܚܠܦܬ ܠܗ ܒܬ ܥܒܕܬ ܠܗ ܬܪܝ ܣܪ̈ܛܐ، ܐܟܐ ܦܝܫܐ ܝܠܗ ܣܓܝܐܢܝܐ. ܝܥܢܝ ܐܦ ܐܬܝ ܡܬ ܐܟܐ ܕܘܙ ܝܠܗ، ܐܝܢܐ ܒܘܫ ܕܘܙ ܐܡܪܚ ܓܘ ܠܫܢܐ، ܪܝܫ ܡܫܚܠܦܬ ܠܗ ܡܢ ܚܕ ܛܦܐ ܒܬ ܥܒܕܬ ܠܗ ܬܪܝ ܛܦܦ̈ܐ، ܐܟܐ ܡܫܚܠܘܦܐ ܝܠܗ ܡܢ ܚܕܢܝܐ ܦܝܫܐ ܝܠܗ ܣܓܝܐܢܝܐ، ܝܥܢܝ ܡܢ مفرد ܦܝܫܐ ܝܠܗ جمع. ܗܠܒܬ ܥܒܘܕܐ ܠܐܟܐ ܚܙܚ ܠܗ ܐܝܬܠܢ ܒܓܥ، ܝܥܢܝ ܬܦܩ ܠܗ ܝܠܘܦܐ، الطالب، ܝܥܢܝ ܒܚܒܪܐ، ܚܒܪ̈ܘܬܐ، أصدقاء ܕܝܗ ܕܐܡܪܚ ܒܠܫܢܐ ܕعربي. ܐܟܐ ܥܒܘܕܐ ܐܝܢܝ ܝܠܗ، ܝܥܢܝ ܐܝܢܝ ܝܠܗ ܩܝܡܐ ܒܗܘ ܦܘܠܚܢܐ، ܝܠܗ ܝܠܘܦܐ. ܠܐܟܐ ܥܒܘܕܐ ܝܠܗ ܝܠܘܦܐ. ܐܟܐ ܝܠܗ ܕܟܪܢܝܐ، ܝܠܗ مذكر ومفرد. ܗܠܒܬ ܐܟܐ ܕܐܡܪܚ ܚܕ ܛܘܦܣܐ ܡܢ ܡܠܘܐܐ ܕܝܢ ܝܠܗ ܥܒܘܕܐ، فاعل. ܒܝܗܒܚ ܚܕ ܛܘܦܣܐ ܐܚܪܢܐ، ܗܪ ܐܘܢ ܝܠܗ، ܐܝܢܐ ܡܕܟܪܚ ܠܐܟܐ ܫܡܐ ܕܗܘ ܥܒܘܕܐ ܘܡܘܕܝ ܦܐܫ ܩܪܝܐ ܐܘܐ ܫܡܐ ܥܒܘܕܐ ܠܐܟܐ. ܚܕ ܛܘܦܣܐ ܒܝܗܒܚ ܕܬܪܝ، ܥܒܘܕܐ ܗܘ ܫܡܐ ܩܪܝܚܐ. ܫܡܐ ܩܪܝܚܐ ܡܘܕܝ ܝܠܗ؟ ܝܥܢܝ ܠܐܟܐ ܦܐܫ ܡܘܕܟܪܐ ܫܡܐ ܕܗܘ ܦܪܨܘܦܐ ܕܥܒܝܕ ܠܗ ܐܗܐ ܦܘܠܚܢܐ. ܩܐ ܛܘܦܣܐ ܒܝܗܒܚ ܠܐܟܐ، ܒܐܡܪܐ ܝܠܗ ܩܡ ܐܫܘܪ ܡܢ ܫܢܬܗ. ܩܡ ܐܫܘܪ ܡܢ ܫܢܬܗ. ܚܙܝܐ ܝܬܘܢ ܐܟܐ ܥܒܘܕܐ ܝܠܗ ܐܫܘܪ. ܝܥܢܝ ܐܘܢ ܩܡ ܠܗ ܒܕܗܘ ܦܘܠܚܢܐ. ܐܝܢܝ ܩܝܡ ܠܗ ܡܢ ܫܢܬܗ؟ ܐܫܘܪ. ܗܠܒܬ ܠܐܟܐ ܝܗܒܐ ܝܠܗ ܛܘܦܣܐ ܝܥܩܘܒ، ܐܚܢܝ ܒܝܗܒܚ ܚܕ ܫܡܐ ܐܚܪܢܐ، ܐܫܘܪ. ܗܠܒܬ ܠܐܟܐ ܝܠܗ ܩܡ، ܝܠܗ فعل، ܡܠܬܐ، ܝܠܗ ܦܥܠܐ ܩܡ، ܝܥܢܝ ܩܡ ܠܗ. ܐܫܘܪ ܝܠܗ ܐܘܢ ܥܒܘܕܐ ܕܐܘܐ ܦܥܠܐ، ܝܥܢܝ فعل. ܡܢ ܫܢܬܗ ܗܠܒܬ ܬܡܡܬܐ ܕܐܘܐ ܦܬܓܡܐ ܬܝܒܠܢܝ. ܗܠܒܬ ܠܐܟܐ ܒܚܙܝܐ ܝܘܚ ܬܪܝ ܛܘܦܣ̈ܐ. ܐܟܐ ܝܠܘܦܐ ܝܠܗ ܕܐܡܪܚ ܝܠܗ ܥܒܘܕܐ، ܚܕ فعل عادي ܕܐܡܪܚ، ܐܝܢܐ ܐܝܢܝ ܝܠܘܦܐ ܠܐ ܝܠܗ ܝܕܝܥܐ. ܐܝܢܐ ܡܕܟܘܪܚ ܝܠܗ ܝܠܘܦܐ، ܐܝܢܐ ܡܘܕܝ ܝܠܘܦܐ، ܐܟܐ ܠܐ ܝܕܥܚ ܡܘܕܝ ܝܠܘܦܐ ܝܠܗ. ܐܝܢܐ ܥܕܢܐ ܕܐܡܪܚ ܠܐܟܐ ܥܒܘܕܐ، ܕܐܡܪܚ ܫܡܐ ܩܪܝܚܐ، ܡܥܢܝܐ ܕܝܗ ܦܐܫ ܡܘܕܟܪܐ ܫܡܐ ܕܗܘ ܦܪܨܘܦܐ ܕܩܝܡ ܠܗ ܒܗܘ ܦܘܠܚܢܐ. مثلا ܦܓܥ، ܕܐܡܪܚ ܡܨܚ ܕܐܡܪܚ ܠܐܟܐ ܦܓܥ ܝܘܣܦ ܒܚܒܪܐ، ܬܦܩ ܠܗ ܝܘܣܦ ܒܚܒܪ̈ܘܬܐ، ܐܟܐ ܗܘܝܐ ܝܠܗ ܫܡܐ ܩܪܝܚܐ. ܐܝܢܐ ܠܐܟܐ ܡܕܟܘܪܚ ܠܗ ܐܫܘܪ ܝܠܗ ܫܡܐ ܩܪܝܚܐ، ܐܟܐ ܠܐ ܝܠܗ ܫܡܐ ܩܪܝܚܐ. ܣܒܒ ܠܐܟܐ ܠܐ ܝܠܗ ܝܕܝܥܐ ܡܢܝ ܝܠܗ ܩܝܡܐ ܒܕܗܘ ܦܘܠܚܢܐ، ܐܝܢܐ ܒܣ ܡܕܟܘܪܐ ܝܠܗ ܝܠܘܦܐ. ܐܝܢܐ ܝܠܘܦ̈ܐ ܪܒܐ ܝܢܐ. ܦܐ ܐܟܐ ܓܪܓ ܦܪܫܚ ܠܗ ܐܝܢܝ ܝܠܗ ܫܡܐ ܩܪܝܚܐ، ܥܕܢܐ ܕܗܘܐ ܫܡܐ ܕܗܘ ܦܪܨܘܦܐ، ܐܟܐ ܕܐܡܪܚ ܫܡܐ ܩܪܝܚܐ. ܥܕܢܐ ܕܠܐ ܗܘܐ ܡܘܕܟܪܐ، ܝܠܗ ܚܕ ܥܒܘܕܐ، ܚܕ ܫܡܐ عادي، ܕܐܡܪܚ ܚܕ ܛܘܦܣܐ ܦܚܠܬܐ، ܐܝܟ ܛܘܦܣ̈ܐ ܐܚܪ̈ܢܐ، ܐܝܢܐ ܠܐ ܝܠܗ ܐܝܟ ܦܬܓܡܐ ܕܬܪܝ ܩܡ ܐܫܘܪ ܡܢ ܫܢܬܗ، ܝܕܝܥܐ ܝܠܗ ܡܢܝ ܝܠܗ ܩܝܡܐ ܒܗܘ ܦܘܠܚܢܐ ܝܢ ܡܢ ܫܢܬܗ، ܝܠܗ ܐܫܘܪ. ܐܝܬܠܢ ܗܠܒܬ ܗܘ ܠܗ ܒܐܡܪܐ ܘܗܘܐ ܚܕ ܡܢ ܚܠܦܫܡܗ̈ܐ ܣܘܝܣ̈ܐ. ܠܐܟܐ، ܐܝܟ ܥܒܘܕܐ، ܠܐ ܝܠܗ ܐܬܝܐ ܐܚܟܝ ܥܒܘܕܐ ܝܠܗ ܐܝܟ ܕܐܡܪܚ ܝܠܘܦܐ، ܝܢ ܐܫܘܪ، ܝܢ ܝܘܣܦ، ܝܢ ܝܥܩܘܒ. ܐܝܬܠܘܟ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܝܠܗ ܚܠܦܫܡܗ̈ܐ. ܐܢ ܗܘܐ ܕܟܪܢܝܐ، ܐܢ ܗܘܐ ܣܓܝܐܢܝܐ. ܚܕܢܝܐ ܝܢ ܣܓܝܐܢܝܐ. ܩܐ ܛܘܦܣܐ ܬܐ ܩܕܡܝܐ ܝܠܗ ܢܘܩܙܐ ܩܕܡܝܐ. ܒܐܡܪܐ ܝܠܗ ܕܐܡܪܚ، ܐܝ ܐܠܦ ܕܐܡܪܚ. ܐܠܦ ܒܐܡܪܐ ܝܠܗ ܬܘ ܕܡܡܠܠܐ ܚܕܢܝܐ ܕܟܪܢܝܐ ܘܢܩܒܬܢܝܐ، ܒܫܘܠܐ ܡܦܥܠܐ ܕܥܒܪ. ܩܐ ܛܘܦܣܐ ܒܐܡܪܐ ܝܠܗ ܩܛܠܬ ܐܟܐ ܚܒܪܐ ܐܝܟ ܕܡܘܕܟܘܪܐ ܓܘ ܟܬܒܐ ܩܛܠܬ ܒܥܠܕܒܒܐ. ܦܝܫܠܗ ܩܛܠܬܐ ܒܕܫܡܢ̈ܐ ܕܐܡܪܚ. ܥܠܕܒܒܐ ܕܫܡܢ̈ܐ. ܐܝܐ ܬܘ، ܗܠܒܬ ܐܝܟ ܕܡܘܕܟܪܢܝ ܩܡ ܕܪܫܐ ܐܚܪ̈ܢܐ، ܬܘ ܝܠܗ ܩܐ ܢܩܒܬܢܝܐ ܝܠܗ ܬܘ ܘܬܪܝ ܛܦܦ̈ܐ. ܠܐܟܐ ܒܚܙܚ ܡܨܐ ܕܐܡܪܬ ܐܬܩܛܠ ܒܥܠܕܒܒܐ، ܦܝܫܠܗ ܩܛܝܠܐ ܒܥܠܕܒܒܐ، ܝܠܗ ܩܐ ܕܟܪܢܝܐ. ܐܝܢܐ ܩܐ ܢܩܒܬܢܝܐ ܦܚܠܬܐ، ܥܕܢܐ ܕܚܙܬ ܬܘ ܬܪܝ ܛܦܦ̈ܐ، ܠܐܟܐ ܝܠܗ ܐܝܢܝ ܝܠܗ ܥܒܘܕܐ، ܝܠܗ ܬܘ ܐܟܐ ܒܚܠܦܫܡܗ̈ܐ، ܝܢ ܚܠܦܫܡܗ̈ܐ ܣܘܝܣ̈ܐ. ܐܝܬܠܘܟ ܢܘܩܙܐ ܕܬܪܝ، ܒܐܡܪܐ ܐܢܐ ܒܫܘܠܐ ܡܦܥܠܐ ܕܩܐܡ ܚܕܢܝܐ، ܕܟܪܢܝܐ ܘܢܩܒܬܢܝܐ، ܐܝܟ ܪܚܡܢܐ ܝܘܠܦܢܐ. ܒܝܬ. ܝܢ ܐܝܬܠܘܟ ܪܚܡܢܐ، ܝܢ ܪܚܡܢܐ، ܝܢ ܪܚܡܢܐ، ܗܪ ܗܘ ܡܢܕܝ ܝܠܗ. ܚܙܝܐ ܝܘܚ ܠܐܟܐ، ܐܢܐ ܬܪܝ ܛܘܦܣ̈ܐ، ܝܠܗ ܩܐ ܕܟܪܢܝܐ ܕܐܡܪܬ ܪܚܡܢܐ، ܐܝܢܝ ܝܠܗ ܥܒܘܕܐ؟ ܐܢܐ. ܐܢܐ ܝܘܢ ܡܪܚܡܢܐ، ܝܢ ܥܒܕܢܐ ܕܪ̈ܚܡܐ. ܐܘܦ ܠܐܟܐ ܗܪ ܗܘ ܡܢܕܝ، ܐܝܢܐ ܕܐܟܝ ܦܪܫܚ ܠܗ ܕܟܪܢܝܐ ܘܢܩܒܬܢܝܐ، ܙܩܦܐ ܗܪ ܬܪܘܝ ܒܫܘܪܝܐ، ܐܝܐ ܡܝܡ ܚܪܝܬܐ، ܬܘܝ ܙܩܦܐ ܒܡܙܝܕܬܐ ܕܐܠܦ، ܐܝܐ ܩܐ ܢܩܒܬܢܝܐ. ܝܥܢܝ ܩܕ ܦܪܫܚ ܒܝܢ ܕܟܪܢܝܐ ܘܢܩܒܬܢܝܐ، ܕܐܡܪܬ ܪܚܡܢܐ، ܕܐܡܪܢ ܐܢܐ ܪܚܡܢܐ، ܐܝܢܝ ܝܠܗ؟ ܝܘܢ ܐܢܐ. ܐܕܢ ܢܩܒܐ ܕܐܡܪܐ ܐܢܐ ܒܬ ܥܒܕܢ ܗܘ، ܝܥܢܝ ܗܘ ܡܢܕܝ، ܗܘ ܪ̈ܚܡܐ، ܕܐܡܪܢ ܪܚܡܢܐ. ܝܠܗ ܒܡܝܡ، ܠܐ ܐܝܟ ܕܝܠܗ ܓܘ ܕܟܪܢܝܐ، ܒܡܙܝܕܬܐ ܕܙܩܦܐ ܒܪܫ ܡܝܡ، ܘܫܘܠܡܐ ܕܝܗ ܡܬܬ ܐܬܘܬܐ ܕܐܠܦ. ܐܟܐ ܝܠܗ ܕܟܪܢܝܐ، ܝܠܗ ܐܟܐ، ܡܕܟܪܚ ܠܗ ܕܟܪܢܝܐ، ܘܐܝܐ ܢܩܒܬܢܝܐ. ܒܐܬܚ ܠܢܘܩܙܐ ܕܒܬܪ ܗܕܟ، ܒܐܡܪܐ ܐܢ ܗܘܐ ܩܐ ܛܘܦܣܐ ܒܥܝܬ ܝܗܒܬ ܕܟܪܢܝܐ ܣܓܝܐܢܝܐ ܝܢ ܢܩܒܬܢܝܐ ܣܓܝܐܢܝܐ، ܦܝܫܝ ܦܪܝܫܐ، ܐܢ ܗܘܐ ܕܥܒܪ، ܐܢ ܗܘܐ ܙܒܢܐ ܕܩܐܡ. ܩܐ ܛܘܦܣܐ ܒܝܗܒܚ، ܐܢ ܦܥܘܠܐ ܗܘܐ ܟܢܘܫܝܐ ܕܟܪܢܝܐ، ܝܥܢܝ جمع المذكر، ܦܥܠܐ ܫܩܠ ܘܘ ܥܠ ܙܒܢܐ ܕܥܒܪ. ܝܥܢܝ ܩܐ ܛܘܦܣܐ ܕܐܡܪܬ ܫܩܠ. ܐܝܟ ܥܕܢܐ ܕܚܙܝܬܘܢ ܘܘ ܒܫܘܠܡܐ ܘܕܠܐ ܙܘܥܐ، ܦܪܝܫܐ ܕܠܐ ܙܘܥܐ، ܫܩܠ، ܝܠܗ ܩܐ ܕܟܪܢܝܐ. ܩܐ ܕܟܪܢܝܐ. ܐܝܐ ܒܙܒܢܐ ܕܥܒܪ، ܝܥܢܝ ܫܩܠ ܠܗܘܢ، ܫܩܠ ܠܗܘܢ ܝܠܘܦ̈ܐ ܟܬܒ̈ܐ، ܫܩܠ ܠܗܘܢ ܝܠܘܦ̈ܐ. ܐܟܐ ܘܘ ܝܠܗ جمع ܕمذكر، ܝܥܢܝ ܩܐ ܐܘܪܙܐ ܐܡܪܬ ܡܬܬ ܠܗ ܘܘ ܦܝܫ ܠܗ ܩܐ ܐܘܪܙܐ، جمع. ܠܐܟܐ ܒܐܡܪܐ ܝܠܗ ܒܙܒܢܐ ܕܥܒܪ، ܐܝܢܐ ܐܢ ܡܬܬ ܒܙܒܢܐ ܕܩܐܡ، ܗܪ ܩܐ ܕܟܪܢܝܐ، ܕܐܡܪܬ ܐܘܦ ܐܝܐ ܝܠܗ ܐܙܝܢ، ܝܥܢܝ هدية، ܗܘܠܗ ܒܐܙܠܐ، ܐܙܝܢ. ܝܠܗ ܒܡܙܝܕܬܐ ܕܝܘܕ ܚܒܨܐ ܘܢܘܢ. ܐܝܐ ܒܙܒܢܐ ܕܩܐܡ هدية. ܗܘܠܗ ܒܐܡܪܐ ܩܐ ܛܘܦܣܐ ܐܙܝܢ تلميذ المدرسة، ܝܥܢܝ هدية ܗܘܠܗ ܒܐܙܠܐ. ܒܙܒܢܐ ܕܩܐܡ هدية، ܗܘܠܗ ܒܐܙܠܐ ܠܡܕܪܫܬܐ. ܐܝܢܐ ܕܐܡܪܬ، ܒܝܬ ܐܡܪܬ ܙܠ ܠܗܘܢ، ܩܐ ܛܘܦܣܐ ܗܪ ܕܐܘܐ ܚܒܪܐ، ܕܐܡܪܬ ܐܙܠ. ܝܠܗ ܒܡܙܝܕܬܐ ܕܘܘ. ܐܙܠ. ܫܩܠ، ܐܝܟ ܕܐܡܪܢ ܘܘ، ܕܐܡܪܬ ܠܗ ܗܕܝܐ ܒܙܒܢܐ ܕܩܐܡ، ܫܩܠܝܢ. ܫܩܠܝܢ. ܙܐ، ܐܝܐ ܫܩܠܝܢ. ܝܠܗ ܡܙܝܕܬܐ ܕܚܒܨܐ، ܝܘܕ ܚܒܨܐ ܥܡ ܢܘܢ ܐܚܪܝܬܐ. ܐܝܐ ܠܐܟܐ ܐܘܐ ܢܘܩܙܐ ܕܬܠܬܐ ܝܠܗ. ܐܝܬܠܢ ܚܕ ܛܘܦܣܐ ܐܚܪܢܐ ܒܘܬ ܟܢܘܫܝܐ، ܒܐܡܪܐ ܝܠܗ ܐܢ ܦܥܘܠܐ ܗܘܐ ܟܢܘܫܝܐ ܢܩܒܬܢܝܐ، ܠܐܟܐ ܕܟܪܢܝܐ ܗܘܡܙܡ ܠܢ. ܐܢ ܗܘܐ ܢܩܒܬܢܝܐ، ܡܘܕܝ ܡܙܝܕܚ ܒܙܒܢܐ ܕܥܒܪ ܘܡܘܕܝ ܡܙܝܕܚ ܒܙܒܢܐ ܕܩܐܡ. ܒܐܡܪܐ ܐܢ ܦܥܘܠܐ ܗܘܐ ܟܢܘܫܝܐ ܢܩܒܬܢܝܐ، ܦܥܠܐ ܫܩܠ ܣܝܡ̈ܐ ܝܢ ܝܘܕ ܣܝܡ̈ܐ ܒܙܒܢܐ ܕܥܒܪ ܐܝܟ ܕܪܫ ܓܡܠ. ܡܨܬ ܐܝܐ ܡܨܬ ܝܢ ܬܘܕܬ. ܐܟܐ ܩܡܘ ܠܐ ܟܬܒ ܠܝ ܠܐܟܐ ܪܝܫ، ܟܘ ܡܢܕܝ ܒܪܝܫܐ، ܐܝܟ ܕܡܘܕܟܪܢ ܩܡ ܚܕܟܡܐ. ܪܝܫ، ܐܝܬܠܘܟ ܒܐܡܪܐ ܡܨܬ ܡܬܬ ܣܝܡ̈ܐ، ܘܗܠܒܬ ܐܝܟ ܕܡܘܕܟܪܢ ܩܡ ܚܕܟܡܐ، ܡܬܬ ܬܪܝ ܛܦܦ̈ܐ، ܝܥܢܝ ܓܒ ܚܕ ܛܦܐ ܦܝܫܝ ܬܪܝ ܛܦܦ̈ܐ. ܕܪܫ. ܝܢ ܒܐܡܪܐ ܝܠܗ ܡܨܬ ܕܥܒܕܬ ܗܕܟܐ، ܐܟܐ ܣܝܡ̈ܐ، ܒܡܙܝܕܬܐ ܕܣܝܡ̈ܐ، ܝܢ ܡܨܬ ܠܐ ܕܐܝ، ܡܙܝܕܬ ܬܪܝ ܛܦܦ̈ܐ ܠܐܟܐ، ܘܡܙܝܕܬ ܝܘܕ ܐܠܗ، ܝܠܗ ܩܐ ܢܩܒܬܢܝܐ، جمع مؤنث، ܝܥܢܝ ܟܢܘܫܝܐ ܢܩܒܬܢܝܐ. ܐܝܐ ܩܐ ܙܒܢܐ ܕܩܐܡ ܗܕܝܐ، ܕܪܫ، ܝܠܗ ܒܡܙܝܕܬܐ ܕܣܝܡ̈ܐ، ܝܢ ܒܬ ܡܙܝܕܬ ܣܝܡ̈ܐ، ܡܙܝܕܬ ܕܝܘܕ، ܝܠܗ ܝܘܕ ܩܐ تأنيث. ܐܝܬܠܘܟ ܒܬܪ ܡܢ ܐܬܝܐ ܝܠܗ ܒܙܒܢܐ ܕܩܐܡ ܗܕܝܐ، ܕܐܡܪܚ ܚܕ ܐܡܪܢ ܒܙܒܢܐ ܕܥܒܪ، ܗܕܝܐ ܒܙܒܢܐ ܕܩܐܡ ܗܕܝܐ. ܡܘܕܝ ܡܙܝܕܚ ܩܕ ܦܪܫܚ ܠܗ ܒܝܢ ܙܒܢܐ ܕܥܒܪ ܢܩܒܬܢܝܐ ܣܓܝܐܢܝܐ، ܒܙܒܢܐ ܕܩܐܡ ܢܩܒܬܢܝܐ ܣܓܝܐܢܝܐ؟ ܒܐܡܪܐ ܒܙܒܢܐ ܕܩܐܡ ܘܫܩܠ ܙܩܦܐ ܥܡ ܣܝܡ̈ܐ ܘܢܘܢ ܒܙܒܢܐ ܕܩܐܡ. ܩܐ ܛܘܦܣܐ مثلا ܕܪܫܝܢ، ܙܐ، ܐܝܬܠܢ ܐܟܐ، ܐܟܐ ܐܝܟ ܕܡܘܕܟܘܪܐ ܝܠܗ، ܕܪܫܝܢ، ܝܢ ܝܠܘܦܝܬܐ ܟܬܒܐ ܕܠܫܢܐ. ܒܐܡܪܐ ܝܠܗ ܫܩܠܝ ܣܝܡ̈ܐ ܘܙܩܦܐ ܘܢܘܢ. ܝܢ ܦܚܠܬܐ، ܐܝܐ ܕܪܫܢ. ܐܟܐ ܐܝܟ ܕܐܡܪܢ ܬܪܝ ܛܦܦ̈ܐ، ܝܢ ܕܪܫܢ، ܐܝܟ ܕܡܘܕܟܪܢ ܩܕܡ ܥܕܢܐ ܢܩܒܬܢܝܐ ܗܡܫܐ ܒܙܒܢܐ ܕܩܐܡ ܙܩܦܐ ܬܪܘܝ ܒܫܘܪܝܐ ܘܐܬܘܬܐ ܕܩܕܡ ܚܪܝܬܐ ܙܩܦܐ، ܐܝܢܐ ܠܐ ܡܢܫܝܚ، ܡܨܚ ܕܐܡܪܚ ܕܪܫܢ، ܡܨܚ ܕܐܡܪܚ ܕܪܫܝܢ، ܐܝܢܐ ܠܐ ܡܢܫܝܚ ܝܠܗ ܣܝܡ̈ܐ ܒܪܫ ܪܝܫ. ܚܕܟܡܐ ܐܡܪܝ ܠܐܟܐ ܡܨܬ ܕܡܬܬ ܠܗ، ܐܝܢܐ ܒܘܫ ܕܘܙ ܥܕܢܐ ܕܡܬܬ ܣܝܡ̈ܐ ܒܪܫ ܪܝܫ، ܘܐܝܟ ܕܡܕܟܘܪܐ ܝܠܗ، ܝܠܗ ܚܕ ܩܢܘܢ ܩܕ ܓܪܓ ܗܘܐ ܣܝܡܐ ܩܐ ܢܩܒܬܢܝܐ، ܘܚܪܬܐ ܕܝܗ ܓܪܓ ܗܘܝܐ ܢܘܢ. ܐܝܢܐ ܠܐܟܐ ܒܝܗܒܠܗ ܚܕ ܛܘܦܣܐ ܐܚܪܢܐ ܕܪܫܝܢ، ܐܘܦ ܐܝܢ ܠܚܡܐ، ܐܝܢܐ ܕܐܡܪܚ ܐܟܐ ܐܝܟ ܩܢܘܢ ܣܝܡܐ، ܗܘܠܗ ܣܝܡܐ ܝܠܗ ܒܘܫ ܪܝܫ. ܩܡܘ؟ ܣܒܒ ܐܡܝܪܢ ܐܝ ܥܕܢܐ ܕܗܘܝܐ ܐܬܘܬܐ ܕܪܝܫ ܓܘ ܚܒܪܐ، ܬܡܐ ܡܬܚ ܠܗ ܬܪܝ ܛܦܦ̈ܐ، ܘܡܙܝܕܬܐ ܕܢܘܢ ܠܚܪܬܐ، ܐܝܐ ܩܐ ܢܩܒܬܢܝܐ ܣܓܝܐܢܝܐ. ܗܠܒܬ ܗܠ ܠܐܟܐ ܡܛܐ ܠܢ ܠܫܘܠܡܐ ܕܐܘܐ ܕܪܫܐ ܒܘܬ ܥܒܘܕܐ. ܗܕܝܐ ܒܬ ܡܫܢܚ ܚܕ ܡܠܘܐܐ ܚܕܬܐ ܝܠܗ ܚܠܦ ܥܒܘܕܐ، ܝܥܢܝ ضمير الفاعل، ܕܐܟܝ ܡܦܠܚܚ ܠܗ ܘܡܘܕܝ ܛܘܦܣܐ ܒܝܗܒܚ ܠܗ، ܩܕ ܗܘܚ ܗܫܝܪ ܥܕܢܐ ܕܐܬܝ ܗܕܟܐ ܒܘܩܪ̈ܐ ܓܘ ܒܘܩܪܢܐ، ܦܪܫܬ ܠܗ ܒܝܢ ܚܒܪܐ ܘܚܒܪܐ. ܩܐ ܛܘܦܣܐ ܕܝܗ ܡܫܪܚ ܚܠܦ ܥܒܘܕܐ، ܐܡܪܐ ܝܠܗ ܚܠܦ ܥܒܘܕܐ ܐܝܬܘܗܝ ܫܡܐ ܕܩܐܡ ܕܘܟܬ ܥܒܘܕܐ. ܝܥܢܝ ܡܢ ܓܒ ܕܐܡܪ ܫܡܐ ܕܦܪܨܘܦܐ ܝܢ ܝܠܘܦܐ، ܗܘܕܝܐ ܒܡܕܟܪܚ ܛܘܦܣܐ ܒܘܬ ܕܝܗ، ܟܕ ܗܘܐ ܚܫܘܫܐ، ܝܥܢܝ ܚܫܘܫܐ ܝܥܢܝ ܠܐ ܝܕܝܥܐ، ܐܝܢܝ ܩܡ ܠܗ ܒܕܐܘܐ ܦܘܠܚܢܐ. ܝܗܒܠ ܠܘܟ ܚܕ ܚܒܪܐ، ܝܥܢܝ ܚܕ ܦܬܓܡܐ، ܐܝܬ ܐܟܠ ܚܒܘܫܐ. ܠܐܟܐ، ܛܘܦܣܐ ܩܕܡܝܐ. ܐܝܬ ܐܟܠ ܚܒܘܫܐ، ܝܢ ܚܒܘܫܐ. ܐܟܐ ܦܝܫܐ ܝܠܗ ܚܠܦ ܥܒܘܕܐ ܐܟܐ ܚܫܘܫܐ. ܝܥܢܝ ܚܫܘܫܐ ܡܘܕܝ؟ ܝܥܢܝ ܠܐ ܝܕܝܥܐ ܐܝܢܝ ܩܡ ܠܗ ܒܕܐܘܐ ܦܘܠܚܢܐ. ܐܡܪܐ ܐܝܬ ܐܟܠ ܚܒܘܫܐ، ܝܥܢܝ ܦܝܫ ܠܗ ܐܟܝܠܐ ܚܒܘܫܐ. ܕܐܢܝ ܠܐ ܝܠܗ ܝܕܝܥܐ ܐܝܢܝ ܝܠܗ ܥܒܘܕܐ، ܐܝܢܐ ܐܢܢܩܝܐ ܝܠܗ ܚܠܦ ܥܒܘܕܐ، ܝܥܢܝ ضمير، ܝܥܢܝ ضمير الفاعل، إنه ܐܡܫܝ ܐܡܪܐ ܝܠܗ ܐܝܢܝ ܩܡ ܠܗ ܒܕܐܘܐ ܦܘܠܚܢܐ، ܚܕ ܦܪܨܘܦܐ ܐܝܢܝ ܝܠܗ، ܠܐ ܝܠܗ ܝܕܝܥܐ. ܠܐܟܐ ܒܬ ܗܘܐ ܠܘܟ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܒܝܗܒܠ ܠܘܟ، ܘܗܘܐ ܕܡܘܬ ܦܬܓܡܐ. ܟܕ ܡܠܬܐ ܝܥܢܝ ܦܥܠܐ، ܝܥܢܝ فعل، ܗܘܝܐ ܥܒܘܕܬܐ ܐܝܟ ܐܝܬܢܝ ܥܠ ܥܪܣܐ. ܝܥܢܝ ܦܝܫ ܠܗ ܕܡܝܟܐ، ܝܥܢܝ ܕܡܟ ܠܗ ܥܠ ܥܪܣܐ. ܐܦ ܐܘܢ ܝܗܒܠ ܠܘܟ ܬܪܝ ܬܘ ܥܠ ܥܪܣܐ، ܝܥܢܝ ܐܟܐ ܡܕܟܘܪ ܠܘܟ ܕܐܟܝ ܒܬ ܥܒܕܬ ܠܗ ܚܒܪܐ ܛܘܦܣܐ، ܡܢ، ܝܥܢܝ ܝܕܝܥܐ ܠܚܫܘܫܐ، ܚܕ ܡܢܕܝ ܠܐ معلوم، ܡܢ مبني معلوم ܦܚܠܬܐ ܐܡܪܝ ܠܗ، ܡܢ مبني المعلوم إلى مبني المجهول. ܝܥܢܝ ܚܕ ܡܢܕܝ ܐܟܐ ܠܝܘܣܦ ܠܚܒܘܫܐ، ܡܨܚ ܕܐܡܪܚ ܐܟܐ. ܒܣ ܒܬ ܫܚܠܦܬ ܠܗ ܐܟܐ ܠܝܘܣܦ ܠܚܒܘܫܐ، ܡܫܚܠܦܬ ܠܗ ܠܚܫܘܫܐ، ܟܬܒܬ ܐܝܬ ܐܟܠ، ܝܥܢܝ ܐܠܦ ܘܬܘ ܗܠܒܬ، ܐܝܬ ܐܟܠ ܚܒܘܫܐ، ܦܝܫ ܠܗ ܐܟܝܠܐ ܚܒܘܫܐ. ܩܕܡ ܥܕܢܐ ܒܝܕܥܚ ܗܘܐ ܩܕ ܝܘܣܦ ܝܠܗ ܐܟܝܠܐ ܚܒܘܫܐ. ܐܝܢܐ ܠܐܟܐ ܥܕܢܐ ܡܫܚܠܦܚ ܠܗ ܠܚܫܘܫܐ، ܝܥܢܝ ܠܐ ܝܠܗ ܝܕܝܥܐ ܡܢܝ ܩܡ ܠܗ ܒܕܐܘܐ ܦܘܠܚܢܐ، ܦܠܐܟܐ ܝܠܗ ܚܫܘܫܐ ܒܬ ܐܡܪܚ ܠܗ. ܐܝܬ ܐܟܠ ܒܡܙܝܕܬܐ ܕܐܠܦ ܘܬܘ، ܘܫܪܫܐ ܕܚܒܪܐ ܗܪ ܐܘܢ ܦܐܫ ܐܝܟ ܕܝܠܗ. ܛܦܐ ܟܣ ܐܚܕܕܐ ܠܐ ܡܢܫܝܚ. ܐܝܬ ܐܟܠ ܚܒܘܫܐ، ܝܥܢܝ ܦܝܫ ܠܗ ܐܟܝܠܐ ܚܒܘܫܐ. ܝܗܒܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܐܡܪܐ ܝܠܗ ܡܠܬܐ ܥܒܕܬܐ، ܝܥܢܝ فعل الفاعل، ܐܝܬ ܗܝ ܕܦܥܘܠܐ ܗܘܐ ܝܕܝܥܐ ܘܐܬܐ ܒܬܪܐ، ܡܐܟ ܕܐܡܪܚ ܩܐ ܛܘܦܣܐ ܐܝܟ ܒܢܐ ܒܢܝܐ، ܒܢܐ ܒܢܝܐ، ܩܐ ܛܘܦܣܐ ܒܢܐ ܒܢܐ ܒܢܝܐ ܒܝܬܐ. ܐܟܐ ܚܠܦ ܥܒܘܕܐ ܐܝܢܝ ܝܠܗ؟ ܝܠܗ ܒܢܝܐ. ܐܟܐ ܐܡܪܐ ܝܕܝܥܐ ܝܠܗ ܡܢܝ ܩܝܡ ܠܗ ܒܒܢܝܬܐ ܕܒܝܬܐ، ܝܠܗ ܒܢܝܐ. ܐܝܢܐ ܐܢ ܕܥܪܚ ܩܕܡ ܡܢܗ ܚܫܘܫܬܐ، ܐܡܪܐ ܝܠܗ ܐܝܬ ܐܟܠ ܚܒܘܫܐ، ܐܝܢܝ ܐܟܝܠܗ ܚܒܘܫܐ؟ ܐܦ ܚܕ ܠܐ ܝܕܥ. ܐܟܐ ܡܨܚ ܐܘܦ ܐܝܐ ܡܫܚܠܦܚ ܠܗ، ܬܘܕܚ ܠܗ ܚܫܘܫܬܐ، ܐܕܝܢ ܕܐܡܪܚ، ܝܢ ܚܫܘܫܐ ܦܚܠܬܐ، ܒܢܐ ܒܢܝܐ، ܦܐܫ ܕܐܡܪܚ ܐܝܬ ܒܢܝ ܒܝܬܐ، ܦܝܫ ܠܗ ܒܢܝܐ ܒܝܬܐ. ܐܝܢܝ ܒܢܝ ܠܗ؟ ܠܐ ܝܠܗ ܝܕܝܥܐ ܥܒܘܕܐ. ܐܝܢܐ ܝܕܥ ܐܘܐ ܒܝܬܐ ܦܝܫ ܠܗ ܒܢܝܐ. ܦܐܟܐ ܡܥܢܝܐ ܕܨܘܬܝ ܡܘܕܝ ܝܠܗ؟ ܩܕ ܕܐܟܝ ܡܫܚܠܦܚ ܠܗ ܡܢ ܝܕܝܥܐ ܠܐ ܝܕܝܥܐ، ܝܠܗ ܝܥܢܝ ܚܫܘܫܐ، ܕܐܡܪܚ ܐܝܬ ܒܢܝ، ܐܝܬ ܐܟܠ، ܡܢ ܐܟܠ، ܐܝܬ ܐܟܠ، ܒܢܐ ܐܝܬ ܒܢܝ. ܝܥܢܝ ܒܡܙܝܕܬܐ ܕܐܠܦ، ܐܝܟ ܛܘܦܣܐ ܕܐܡܪܚ ܠܐܟܐ، ܐܠܦ ܘܬܘ، ܩܕ ܦܐܫ ܚܫܘܫܐ. ܐܝܬܠܢ ܐܟܐ، ܐܝܬܠܢ ܚܕ ܛܘܦܣܐ ܐܚܪܢܐ، ܡܠܬܐ ܚܫܘܫܬܐ ܐܝܬ ܗܝ ܕܠܐ ܢܬܚܪ ܥܒܘܕܐ، ܐܝܟ ܕܡܘܕܟܪܢ ܩܡ ܚܕܟܡܐ، ܐܝܬ ܩܛܠ، ܕܐܡܪܚ ܚܕ ܦܪܨܘܦܐ ܒܩܪܐ ܗܘܐ. ܐܝܢܐ ܠܐܟܐ ܥܕܢܐ ܕܐܡܪܬ ܕܥܒܕܢ ܚܫܘܫܐ، ܦܚܠܬܐ، ܚܫܘܫܐ، إنه ܕܐܡܪܚ ܐܝܬ ܩܛܠ ܒܩܪܐ، ܝܥܢܝ ܦܝܫܠܗ ܩܛܝܠܐ ܓܘ ܦܠܫܐ. ܐܝܬ ܩܛܠ ܦܠܢ ܦܪܨܘܦܐ ܒܩܪܐ ܗܘܐ، ܝܥܢܝ ܦܠܢ ܦܪܨܘܦܐ ܦܝܫܠܗ، ܝܥܢܝ ܐܟܐ ܒܝܕܥܝܐ ܝܘܚ ܐܝܢܝ ܝܠܗ ܗܘ ܦܪܨܘܦܐ. ܝܥܢܝ ܕܐܡܪܬ ܐܝܬ ܩܛܠ ܒܩܪܐ ܗܘܐ، ܝܥܢܝ ܦܝܫܠܗ ܩܛܝܠܐ ܓܘ ܦܠܫܐ. ܐܝܢܝ ܗܘ ܦܪܨܘܦܐ؟ ܠܐ ܝܕܥܐ، ܐܡܪܚ ܠܗ ܚܫܘܫܬܐ ܝܢ ܚܫܘܫܐ. ܘܐܬܐ ܚܕ ܛܘܦܣܐ ܐܚܪܝܐ ܡܢ ܕܐܘܐ ܡܠܘܐܐ، ܩܕ ܡܕܟܘܪܐ ܝܠܗ ܐܢ ܐܬܘܬܐ ܩܕܡܝܬܐ ܕܦܥܠܐ، ܝܥܢܝ ܐܬܘܬܐ ܩܕܡܝܬܐ ܕفعل، ܚܕܐ ܗܝ ܡܢ ܐܬܘ̈ܬܐ ܡܫܪܩܢܝ̈ܬܐ. ܗܠܒܬ ܐܬܘ̈ܬܐ ܡܫܪܩܢܝ̈ܬܐ ܕܦܠܛܝ ܩܘܪܒܐ ܕܟܟܐ، ܕܐܡܪܚ، ܘܠܣܦܬܐ ܝܠܗ ܙܝܢ، ܕܐܡܪܚ ܩܐ ܛܘܦܣܐ، ܙܝܢ ܘܣܡܟܬ. ܗܠܒܬ ܙܝܢ ܘܣܡܟܬ ܘܨܕܐ، ܠܐܟܐ ܐܝܟ ܕܡܕܟܘܪܐ ܝܠܗ، ܘܫܝܢ. ܐܢܐ ܝܠܗ ܡܘܕܝ ܦܚܠܬܐ، ܙܝܢ، ܣܡܟܬ ܘܨܕܐ ܘܫܝܢ، ܐܢܐ ܝܠܗ ܐܬܘ̈ܬܐ ܡܫܪܩܢܝ̈ܬܐ. ܡܘܕܝ ܥܒܕܝ ܓܘ ܡܠܬܐ ܘܡܘܕܝ ܫܚܠܦܝ ܓܘ ܦܬܓܡܐ؟ ܒܐܡܪܐ ܝܠܗ ܐܢ ܐܢܐ ܐܬܘ̈ܬܐ ܩܕܡ ܐܬܝ ܒܫܘܪܝܐ ܕܚܒܪܐ، ܦܐܫ ܫܘܚܠܦܐ ܚܒܪܐ. ܝܥܢܝ ܐܝܟ ܛܘܦܣܐ ܐܡܝܪܢ ܐܠܦ ܘܬܘ ܦܐ ܐܬܐ ܒܫܘܪܝܐ ܕܚܒܪܐ ܘܒܬܡܡܚ ܠܗ ܗܘ ܡܠܬܐ، ܐܝ ܡܠܬܐ ܗܘ فعل، ܝܠܗ ܐܟܠ. ܐܝܢܐ ܠܐܟܐ ܐܢ ܐܬܐ ܠܗ ܐܢܐ ܒܫܘܪܝܐ ܕܚܒܪܐ، ܒܗܘܐ ܚܕ ܫܘܚܠܦܐ. ܫܘܚܠܦܐ ܗܠܒܬ ܠܐ ܝܠܗ ܗܘ ܪܒܐ، ܝܥܢܝ ܥܣܩܐ، ܝܥܢܝ زحمت. ܒܝܗܒܚ ܠܢ ܚܕ ܛܘܦܣܐ ܐܚܪܢܐ، ܕܐܡܪܚ ܚܒܪܐ ܕܣܥܪ. ܣܥܪ. ܡܘܚܙܐ ܠܢ ܠܐܟܐ، ܡܘܚܙܐ ܠܢ ܠܐܟܐ ܚܕ ܡܢ ܐܬܘ̈ܬܐ ܡܫܪܩܢܝ̈ܬܐ. ܡܘܕܝ ܒܬ ܥܒܕܚ ܠܐܟܐ؟ ܗܠܒܬ ܠܐ ܡܬܚ ܐܝܟ ܕܡܘܬܒܠܢ ܐܟܐ ܡܬ ܐܡܪܚ ܐܝܬ ܣܥܪ. ܐܝܬ ܣܥܪ. غلطة. ܗܠܒܬ ܡܢܕܝ ܕܘܙ ܓܪܓ ܥܒܕܚ ܠܗ ܕܐܘܐ ܦܥܠܐ، ܗܘ فعل. ܐܝܐ ܣܡܟܬ ܦܝܫܐ ܡܘܬܝܬܐ ܒܝܠ ܐܠܦ ܘܬܘ. ܩܐ ܛܘܦܣܐ ܒܬ ܝܗܒܚ ܐܠܦ ܗܪ ܐܬܝܐ ܒܫܘܪܝܐ، ܐܠܦ ܐܬܝܐ ܒܫܘܪܝܐ، ܣܡܟܬ ܐܬܝܐ ܠܐܟܐ، ܗܠܒܬ ܗܘ ܕܒܝܫܬܐ ܒܚܕܕܐ. ܥܪ. ܙܝܢ ܠܐܟܐ، ܝܥܢܝ ܐܢܐ ܚܕ ܡܢ ܕܐܢ ܐܬܘ̈ܬܐ، ܥܕܢܐ ܕܗܘܝ ܗܬܝ ܓܘ ܫܘܪܝܐ ܕܚܒܪܐ، ܝܥܢܝ ܕܗܘ فعل، ܠܐ ܡܬܚ ܐܠܦ ܘܬܘ ܒܬܪ ܗܕܟ ܐܝܟ ܕܡܘܬܒܠܢ ܩܡ ܕܐܢܐ ܐܝܬ ܐܟܠ، ܐܝܬ ܒܢܝ، ܐܝܬ ܩܛܠ. ܠܐ، ܠܐ ܡܬܚ ܠܗ ܒܬܪ ܕܐܢܐ ܐܠܦ ܘܬܘ. ܐܬܐ ܠܗ ܚܕ ܡܢ ܕܐܢܐ ܒܚܙܚ ܠܗ ܒܫܘܪܝܐ ܕܚܒܪܐ، ܐܝܟ ܛܘܦܣܐ ܣܥܪ، ܣܡܟܬ ܦܝܫܐ ܡܘܬܝܬܐ ܒܝܠ ܐܠܦ ܘܬܘ. ܓܪܓ ܥܒܕܚ ܗܕܟܐ. ܐܢ ܡܘܬܐ ܠܢ ܐܠܦ ܘܬܘ ܒܬܪ ܗܕܟ ܣܡܟܬ، ܐܘܐ ܚܒܪܐ ܝܠܗ غلطة ܟܬܒܚ ܠܗ، ܘܠܐ ܝܠܗ ܐܝܟ ܩܢܘܢܐ ܓܘ ܠܫܢܐ ܘܬܘܪܨ ܡܡܠܠܐ ܕܠܫܢܐ ܣܘܪܝܝܐ. ܐܢܐ ܝܠܗ ܛܘܦܣܐ ܒܘܫ ܐܢܢܩܝܐ ܓܘ ܕܗܘ ܡܠܘܐܐ. ܒܝܗܒܚ ܚܕܟܡܐ ܛܘܦܣ̈ܐ، ܝܢ ܐܝܟ ܛܘܦܣܐ ܡܕܟܘܪܐ ܝܠܗ ܓܘ ܟܬܒܐ ܦܐܬܐ ܕ68، ܗܠܒܬ ܚܠܦ ܥܒܘܕܐ ܝܠܗ ܓܘ ܦܐܬܐ ܕ68، ܦܐܬܐ ܕ68. ܐܝܬܠܘܟ ܛܘܦܣܐ ܒܐܡܪܐ ܢܨܒ ܝܘܣܦ ܐܝܠܢܐ. ܢܨܒ ܝܘܣܦ ܐܝܠܢܐ. ܕܐܟܝ ܫܚܠܦܢܗ ܡܢ ܐܘܐ ܕܐܡܪܚ ܐܝܐ ܦܥܠܐ، فعل، ܡܠܬܐ ܡܢ ܙܒܢܐ ܕܥܒܪ ܠܙܒܢܐ، ܕܐܡܪܚ ܦܚܠܬܐ ܠܚܫܘܫܐ. ܕܐܡܪܚ ܢܨܒ ܝܘܣܦ ܐܝܠܢܐ، ܠܐܟܐ ܦܐܫ ܫܘܚܠܦܐ ܩܕ ܥܒܕܚ ܠܗ ܚܫܘܫܐ، ܡܘ ܡܕܟܪܢ ܐܟܐ؟ ܐܟܐ ܠܐ ܝܠܗ ܡܢ ܐܬܘ̈ܬܐ ܡܫܪܩܢܝ̈ܬܐ ܢܘܢ. ܡܘ ܕܐܡܪܚ؟ ܐܝܬ ܢܨܝܒ ܐܝܠܢܐ. ܦܝܫܠܗ ܢܨܝܒܬܐ ܐܝܠܢܬܐ. ܫܬܠܬܐ. ܥܝܢܝ ܡܘܬܒܠܗ ܐܝܟ ܚܕ ܚܫܘܫܐ، ܠܐ ܝܕܥ ܥܝܢܝ ܩܝܡܐ. ܐܝܢܐ ܐܢ ܚܙܚ ܩܕܡ ܥܕܢܐ ܠܐ ܚܫܘܫܐ، ܕܐܡܪܚ معلوم ܒܠܫܢܐ ܕܥܪܒܝ، ܝܠܗ ܝܘܣܦ ܢܨܝܒܐ ܝܠܗ ܐܝܐ ܐܝܠܢܬܐ. ܐܝܢܐ ܠܐܟܐ ܩܕ ܥܒܕܚ ܠܗ ܚܫܘܫܐ ܠܐ ܝܕܝܥܐ، ܡܬܚ ܐܠܗ ܒܘܬ ܗܘ ܘܡܬܡܡܚ ܠܗ ܚܒܪܐ. ܗܠܒܬ ܡܙܝܕ ܙܠܡܐ ܡܢ ܦܬܚܐ ܦܝܫܐ ܫܘܚܠܦܬܐ ܠܙܠܡܐ. ܗܠܒܬ ܐܝܬܠܢ ܚܕ ܦܬܓܡܐ، ܚܕ ܚܒܪܐ ܐܚܪܢܐ ܝܠܗ ܚܒܪܐ ܕܫܩܠ. ܫܩܠ. ܐܝܟ ܕܡܘܕܟܪܢܝ، ܫܝܢ ܝܠܗ ܚܕ ܡܢ ܐܬܘܬ̈ܐ ܡܫܪܩܢܝܬ̈ܐ، ܦܝܫܐ ܠܐ ܐܬܫܩܠ، ܦܝܫܐ ܐܫܬܩܠ. ܚܙܝܐ ܝܘܚ إنه ܐܟܐ ܫܝܢ ܦܝܫܠܗ ܡܘܬܝܬܐ ܒܦܠܓܐ. ܩܡܘ ܒܩܪܝܬܘܢ ܚܕܐ ܓܗܐ ܐܚܪܬܐ؟ ܣܒܒ ܚܕ ܡܢ ܐܬܘܬ̈ܐ ܕܡܫܪܩܢܝܬ̈ܐ ܝܠܗ ܗܘܠܗ ܫܝܢ. ܦܦܝܫܐ ܟܠ ܐܬܘܬܐ ܕܗܘܝܐ ܚܕ ܡܢ ܕܐܢܝ ܐܬܘܬ̈ܐ ܐܬܝܐ ܓܘ ܚܒܪܐ ܒܫܘܪܝܐ ܕܚܒܪܐ، ܦܝܫܐ ܡܘܬܝܬܐ ܒܝܠ ܐܠܦ ܘܒܝܠ ܬܘ. ܝܥܢܝ ܠܐ ܡܨܚ ܡܬܚ ܠܗ ܫܝܢ ܐܝܟ ܕܝܠܗ، ܐܟ ܐܝܬ ܢܨܝܒ، ܐܬܝ ܒܬܪ ܗܕܟ ܗܘ ܚܒܪܐ، ܠܐ. ܦܝܫܐ ܡܘܬܝܬܐ ܒܝܠ ܐܠܦ ܘܒܝܠ ܬܘ. ܨܦܝܝ؟ ܐܝܬܠܢ ܪܒܐ ܛܘܦܣ̈ܐ ܠܐܟܐ ܓܘ ܟܬܒܐ ܡܘܕܟܪܢܝ، ܗܠܒܬ ܟܠܗ ܐܢܐ ܛܘܦܣ̈ܐ ܒܝܗܒܐ ܝܠܗ ܘܡܬܠ̈ܐ، ܐܟܐ ܕܝܗܒܠܢ ܐܕܝܘܡ ܝܠܗ ܪܒܐ ܡܠܝܢܐ ܝܠܗ، ܡܨܝܬܘܢ ܚܙܝܬܘܢ ܚܕܐ ܓܗܐ ܐܚܪܬܐ ܓܘ ܟܬܒܐ ܘܬܢܝܬܘܢ ܠܗ ܚܕܐ ܓܗܐ ܐܚܪܬܐ ܓܘ ܒܝܬܐ. ܗܠܒܬ ܚܕܟܡܐ ܚܒܪ̈ܢܐ ܐܚܪ̈ܢܐ، ܕܐܡܪܚ إسعار ܐܣܝܐ، ܟܪܝܗܐ، ܝܥܢܝ ܕܐܡܪܚ ܠܐ ܐܬܣܥܪ، ܐܣܬܥܪ ܐܣܝܐ، ܝܥܢܝ ܐܣܬܥܪ ܟܪܝܗܐ. ܐܟܐ ܗܠܒܬ ܡܘܬܒܐ ܠܢ ܣܡܟܬ ܒܝܠ، ܐܝܟ ܕܡܘܕܟܪܢܝ، ܣܡܟܬ ܒܝܠ ܐܠܦ ܘܒܝܠ ܬܘ. ܘܒܬܪ ܗܕܟ ܐܝܬܠܢ ܢܡ، ܦܝܫܐ ܐܬܢܝܡ. ܩܡܘܕܝ ܦܝܫܠܗ ܠܐ ܐܡܪܢ ܐܬܢܝܡ ܚܕ ܐܠܦ؟ ܣܒܒ ܐܬܘܬ̈ܐ ܟܪܝܗܐ ܕܐܢ ܕܐܬܝ ܡܬ ܕܐܡܪܚ ܩܐ ܛܘܦܣܐ ܢܡ، ܢܡ، ܝܢ ܣܡ، ܐܢܐ ܒܦܠܓܐ ܐܬܘܬ̈ܐ ܟܪܝܗܐ. ܠܐ ܐܡܪܚ ܐܬܢܝܡ ܚܕ ܬܘ، ܐܠܐ ܬܪܝ ܬܘ ܦܝܫܝ ܡܘܙܝܕܐ. ܠܐܟܐ ܐܬܘܬܐ ܟܪܝܗܬܐ ܐܝܟ ܢܡ ܦܝܫܐ ܐܬ، ܕܐܡܪܚ ܐܬܣܝܡ. ܩܡܘܕܝ ܡܘܬܒܐ ܠܢ ܬܪܝ ܬܘ ܠܐ ܐܝܟ ܕܐܢܐ ܚܕ ܬܘ، ܐܠܦ ܘܬܘ؟ ܡܢ ܣܒܒ ܐܢܐ ܐܬܘܬ̈ܐ، ܐܢܐ ܚܒܪ̈ܢܐ ܕܗܘܝ ܡܐܟ ܢܡ ܘܣܡ، ܐܢܐ ܚܒܪ̈ܢܐ ܡܨܥܝܐ ܕܝܗܝ ܗܘܐ ܐܬܘܬ̈ܐ ܟܪܝܗܐ. ܦܟܠ ܕܗܘܐ ܡܨܥܝܐ ܕܝܗ ܐܬܘܬܐ ܟܪܝܗܬܐ، ܦܝܫܐ ܬܪܝ ܬܘ. ܘܕܠܐ ܗܘܐ ܠܗ ܐܬܘܬ̈ܐ ܟܪܝܗܐ ܡܨܥܝܐ ܕܝܗ، ܗܘܐ ܐܝܟ ܕܝܠܗ ܐܟܠ، ܐܚܟܝ ܐܠܦ ܘܚܕ ܬܘ. ܗܠ ܠܐܟܐ ܡܛܐ ܠܢ ܠܫܘܠܡܐ ܕܐܢܐ ܬܪܝ ܡܠܘܐ̈ܐ ܕܐܗܐ ܕܪܫܐ ܬܠܝܬܝܐ. ܒܚܝܠܐ ܕܐܠܗܐ ܗܘܐ ܡܣܘܝܢܐ ܠܟܠ ܚܕ ܝܠܘܦܐ ܘܝܠܘܦܬܐ ܕܚܙܐ ܠܗܘܢ ܘܩܢܝ ܝܘܬܪܢܐ ܡܢ ܕܐܢܐ ܕܪܫܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܘܦܘܫܘܢ ܒܫܝܢܐ.